ของเราอะ มีแรงงานกัมพูชาอยู่ไม่กี่คนเอง อยู่ไม่เยอะหรอก เราอะไม่กระทบอะไรมาก เราก็แค่หาคนเข้ามาเพิ่ม แต่ส่วนที่กระทบอะ บอกเลยว่ามันกระทบทางด้านจิตใจเรามากกว่า เพราะเราที่เราอยู่เนี่ย คือบอกตรงเลย เราอยู่กันแบบครอบครัวจริงๆ เราดูแลเขาแบบครอบครัว เราแค่ไม่อยากเสียเขาไปเท่านั้นเอง ที่อยู่กับเรามานะ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ເຮືອນຄືເກົ່າເດີພີ່ນ້ອງ, ບໍ່ໄດ້ໄປໃສຄືເກົ່ານັ້ນແຫຼະພີ່ນ້ອງ, ຢູ່ບ້ານລ້ຽງລູກຄືເກົ່າເນາະພີ່ນ້ອງເນາະ. ສ່ວນທາງບ່າວດອນກໍໄປເຮັດວຽກເຮັດງານຂອງເພິ່ນຕາມເຄີຍນັ້ນແຫຼະພີ່ນ້ອງ, ໄປສົ່ງປູນເນາະພີ່ນ້ອງ. ເພິ່ນກໍໂທມາຫາເມື່ອກີ້ນີ້ ເພິ່ນບອກວ່າ ຮ້ອນ ແດດຮ້ອນແຮງໆ ພີ່ນ້ອງເອີຍ. ມື້ນີ້ແດດສຸດແຈ່ມເລີຍພີ່ນ້ອງ, ແດດແບບບໍ່ມີລົມເນາະພີ່ນ້ອງເນາະ, ແດດແບບວ່າສຸດຮ້ອນເລີຍລະພີ່ນ້ອງ ມື້ນີ້ເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກເອງກະມີເລື່ອງລາວ ເລື່ອງລາວໜຶ່ງທີ່ຈະເອົາມາເວົ້າສູ່ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ, ຈະເວົ້າເຖິງເລື່ອງແຮງງານກຳປູຊາເນາະພີ່ນ້ອງ. ຄືທີ່ເຮົາຮູ້ກັນມາແຫຼະພີ່ນ້ອງວ່າ ວັນທີ 13 ກຸມພາພັນນີ້ເນາະພີ່ນ້ອງ ຄືແຮງງານກຳປູຊາກະຈະຖືກຜັກດັນອອກຈາກປະເທດໄທເນາະພີ່ນ້ອງເນາະ. ຄືຢູ່ທີ່ປະເທດໄທນະ ຈະບໍ່ມີແຮງງານກຳປູຊາອີກແລ້ວເນາະພີ່ນ້ອງ, ຄືໄດ້ຍິນຂ່າວມາແບບນີ້ເນາະພີ່ນ້ອງເນາະ. ແຕ່ວ່າບາງຂ່າວກໍຄືວ່າເພິ່ນຈະຜ່ອນຜັນໃຫ້ຈົນຮອດປີ 70 ເນາະພີ່ນ້ອງ, ເຖິງຈະແບບວ່າເລີ່ມຜັກດັນໃຫ້ປະເທດກຳປູຊາ ຫຼື ຄົນກຳປູຊາກັບບ້ານກັບເມືອງຂອງເຈົ້າຂອງເນາະພີ່ນ້ອງເນາະ. ແລະດ້ວຍເຫດການນີ້ພີ່ນ້ອງ ສາວຕຸກເອງກະມາເຫັນຄວາມມີນ້ຳໃຈ ມາເຫັນຄວາມຮັກຂອງຄົນໄທ ຄວາມຮັກຂອງນາຍຈ້າງໄທທີ່ມີຕໍ່ແຮງງານກຳປູຊາເນາະພີ່ນ້ອງ. ຄືແບບວ່າເຂົາເຈົ້າກະຢູ່ກັນມາກະຂ້ອນຂ້າງຫຼາຍປີເນາະພີ່ນ້ອງ, ເກີດຄວາມຮັກ ເກີດຄວາມຜູກພັນເນາະພີ່ນ້ອງ, ສົງສານ ອີ່ຕົນສົງສານເນາະພີ່ນ້ອງ. ຖ້າຫາກວ່າຈະສົ່ງທາງຄົນກຳປູຊາກັບປະເທດເນາະພີ່ນ້ອງເນາະ, ເຊິ່ງເພິ່ນກະແບບວ່າບອກວ່າ ຖ້າຫາກວ່າຈະສົ່ງທາງປະເທດ ຖ້າຫາກວ່າຈະສົ່ງທາງຄົນກຳປູຊາກັບບ້ານກັບເມືອງເພິ່ນນະ ເພິ່ນນະບໍ່ໄດ້ເດືອດຮ້ອນອີ່ຫຍັງເລີຍເນາະພີ່ນ້ອງ, ບໍ່ໄດ້ສົ່ງຜົນກະທົບອີ່ຫຍັງເລີຍ ເພາະວ່າທາງກຳປູຊາອອກໄປ ເພິ່ນກະຈະຮັບຄົນໃໝ່ອອກມາ ຈະຮັບຄົນໃໝ່ເຂົ້າມາເນາະພີ່ນ້ອງ, ກະຈະເປັນປະມານນີ້ເນາະພີ່ນ້ອງ. ແຕ່ເພິ່ນບອກວ່າສຳຄັນທີ່ສຸດຄືທີ່ຈິດໃຈເນາະພີ່ນ້ອງ, ເພາະວ່າເພິ່ນກະຢູ່ກັນມາກະຂ້ອນຂ້າງຫຼາຍປີເນາະພີ່ນ້ອງ, ຮູ້ຈັກນິໄສໃຈຄໍກັນໝົດທຸກຢ່າງແລ້ວ, ຢູ່ກັນແບບຄອບຄົວເນາະພີ່ນ້ອງ, ເພິ່ນກະອີ່ຕົນສົງສານເນາະພີ່ນ້ອງເນາະ. ເຊິ່ງສາວຕຸກເອງເຫັນຄລິບນີ້ແລ້ວ ສາວຕຸກຍັງຮູ້ສຶກສົງສານເລີຍເນາະພີ່ນ້ອງເນາະ, ສົງສານແຮງງານກຳປູຊາ ຖ້າຫາກວ່າຈະຖືກຜັກດັນໃຫ້ກັບປະເທດໄປເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດຕາມເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ຈາກທີ່ມີຄົນໄດ້ຖາມເຂົ້າມາເຍອະເນາະ ເຍອະມາກອະ ເຍອະມາກເລີຍວ່າ ຖ້າເກີດວ່າທາງກົດໝາຍຂອງເມືອງໄທອະ ໃຫ້ຊາວກຳປູຊາເນີ້ຍກັບບ້ານ ແລ້ວພວກເຮົາຈະສົ່ງກັບໄໝ? ກໍຂໍຕອບເລີຍລະກັນວ່າ ຖ້າເຂົາສັ່ງໃຫ້ເຮົາເອົາແຮງງານຂອງຕ່າງດ້າວ ຫຼື ກຳປູຊາເນີ້ຍກັບປະເທດ ເຮົາກໍຕ້ອງທຳຕາມກົດໝາຍທັງໝົດເລີຍ ເຮົາກໍຕ້ອງສົ່ງກັບໄປທາງກຳປູຊາເນາະ ກໍຕ້ອງສົ່ງກັບແນ່ນອນ. ແຕ່ຕອນເນີ້ຍ ຖ້າຍັງກົດໝາຍເຂົາຍັງເອື້ອຢູ່ ຍັງຜ່ອນຜັນໃຫ້ຢູ່ ເຮົາກໍຈະຍັງໄມ່ສົ່ງເຂົາກັບໄປໄຫນ ເຮົາຍັງຈະໃຫ້ເຂົາທຳງານຢູ່. ແລະມີຄົນຖາມເຂົ້າມາອີກວ່າ ໄມ່ສົ່ງກັບ ສະແດງວ່າກົວໃຊ່ໄໝ? ກົວທີ່ຈະໄມ່ມີແຮງງານທຳງານໃຊ່ໄໝ? ເອົາຈິງໆເລີຍນະ ຂອງເຮົາອະ ມີແຮງງານກຳປູຊາຢູ່ໄມ່ກີ່ຄົນເອງ ຢູ່ໄມ່ເຍອະຫຼອກ. ເຮົາອະໄມ່ກະທົບອະໄລມາກ ເຮົາກໍແຄ່ຫາຄົນເຂົ້າມາເພີ່ມ. ແຕ່ສ່ວນທີ່ກະທົບອະ ບອກເລີຍວ່າມັນກະທົບທາງດ້ານຈິດໃຈເຮົາມາກກວ່າ ເພາະເຮົາທີ່ເຮົາຢູ່ເນີ້ຍ ຄືບອກຕົງເລີຍ ເຮົາຢູ່ກັນແບບຄອບຄົວຈິງໆ ເຮົາດູແລເຂົາແບບຄອບຄົວ ເຮົາແຄ່ໄມ່ຢາກເສຍເຂົາໄປເທົ່ານັ້ນເອງ ທີ່ຢູ່ກັບເຮົາມານະ. ຈິງໆ ເຮົາໄມ່ຢາກເສຍເຂົາໄປເລີຍ ເຮົາໄມ່ກະທົບອະໄລມາກມາຍຫຼອກ. ໃຊ່ ກໍຝາກຜູ້ກ່ຽວຂ້ອງ ຜູ້ຫຼັກຜູ້ໃຫຍ່ເນາະ ຖ້າເກີດວ່າຍັງໄມ່ຕໍ່ວີຊາໃຫ້ເຂົາ ຍັງໄມ່ຕໍ່ບັດໃຫ້ເຂົາ ຍັງໄງກໍຂໍໃຫ້ທຳເລື່ອງຜ່ອນຜັນ ໃຫ້ຊາວກຳປູຊາຍັງຄົງໄດ້ທຳງານຢູ່ໃນປະເທດໄທຕໍ່ເນາະ. ເພາະຜົມກໍຢ່າງທີ່ບອກ ພວກເຂົາໄມ່ໄດ້ກ່ຽວອະໄລເລີຍ ພວກເຂົາໄມ່ໄດ້ຜິດອະໄລເລີຍ ພວກເຂົາມາທຳງານຫາເງິນລ້ຽງຄອບຄົວເທົ່ານັ້ນເອງ ເທົ່ານັ້ນເລີຍ. ທຸກຄົນມາຢູ່ເມືອງໄທ ບາງຄົນຢູ່ມາເກືອບ 20 ປີນະ ບາງທີຢູ່ມາຈະເຍອະກວ່າທີ່ຢູ່ທີ່ບ້ານເຂົາອີກ. ຜົມວ່າເຂົາກໍຮັກປະເທດໄທເໝືອນກັນນະ. ຍັງໄງກໍຝາກຜູ້ກ່ຽວຂ້ອງ ຜູ້ໃຫຍ່ເນາະ ຜູ້ມີອຳນາດ ກໍຍັງໄງກໍໃຫ້ເຂົາຍັງຄົງທຳງານຕໍ່ທີ່ເມືອງໄທໄດ້ແລ້ວກັນນະຄັບ. ก็ขอบคุณแทนพวกเขาด้วยแล้วกันครับ ขอบคุณนะครับ ครับ ນີ້ແຫຼະພີ່ນ້ອງ ຄວາມມີນ້ຳໃຈຂອງຄົນໄທເນາະພີ່ນ້ອງເນາະ ຄືເຮົາຮູ້ກັນແຫຼະພີ່ນ້ອງວ່າ ທາງຄົນໄທເພິ່ນເປັນຄົນທີ່ມີນ້ຳໃຈ ມີນ້ຳໃຈທີ່ງົດງາມພີ່ນ້ອງ ພ້ອມທີ່ຈະໃຫ້ໂອກາດທຸກໆຄົນ ພ້ອມທີ່ຈະອະໄພໃຫ້ທຸກໆຄົນເນາະພີ່ນ້ອງ. ແລ້ວອີກຢ່າງໜຶ່ງນະ ຄືທາງປະເທດໄທ ຫຼື ຄົນໄທເພິ່ນຮູ້ຈັກແຍກແຍະໄດ້ພີ່ນ້ອງ ວ່າລະຫວ່າງປະເທດໄທ ແລະ ປະເທດກຳປູເຈຍທີ່ກຳລັງມີບັນຫາກັນຢູ່ໃນຕອນນີ້ນະ ຄືທາງປະຊາຊົນກຳປູເຈຍນະ ເພິ່ນບໍ່ໄດ້ຮູ້ເລື່ອງອີ່ຫຍັງນຳເລີຍເນາະພີ່ນ້ອງ ເພິ່ນກໍທຳມາຫາກິນຕາມພາສາຂອງເພິ່ນເນາະພີ່ນ້ອງເນາະ. ຈາກບ້ານຈາກເມືອງມາ ມາຫາເງິນຫາຄຳເພື່ອຈະສົ່ງເມືອໃຫ້ພໍ່ໃຫ້ແມ່ ສົ່ງເມືອໃຫ້ລູກໃຫ້ເຕົ້າເນາະພີ່ນ້ອງ. ຍ້ອນຄວາມລຳບາກພີ່ນ້ອງ ຈຶ່ງດີ້ນຮົນມາທຳມາຫາກິນຢູ່ທີ່ບ້ານເພິ່ນເນາະພີ່ນ້ອງເນາະ. ຄືການມາຂອງຄົນກຳປູເຈຍແຕ່ລະຄົນກໍຄືມີຈຸດມຸ່ງໝາຍເນາະພີ່ນ້ອງ ຄືຢາກຫາເງິນເພື່ອສົ່ງໄປຈຸນເຈືອທາງຄອບຄົວ ເພື່ອໃຫ້ຄອບຄົວໄດ້ມີຊີວິດລອດ ຫຼື ມີຊີວິດດີຂຶ້ນກວ່າແຕ່ກ່ອນເນາະພີ່ນ້ອງເນາະ. ແລະ ສາວຕຸກເອງກໍມາເຫັນຄວາມມີນ້ຳໃຈຂອງຄົນໄທ ຂອງນາຍຈ້າງໄທພີ່ນ້ອງ ເພິ່ນກໍໄດ້ຮ້ອງຂໍນຳຜູ້ໃຫຍ່ເນາະພີ່ນ້ອງ ວ່າຖ້າຫາກວ່າສາມາດແບບວ່າເລື່ອນ ຫຼືວ່າແບບວ່າເຮັດໃຫ້ສະຖານະການມັນດີຂຶ້ນມາໄດ້ນະພີ່ນ້ອງ ໂດຍການທີ່ວ່າບໍ່ຕ້ອງສົ່ງແຮງງານກຳປູເຈຍນະກັບປະເທດໄປເນາະພີ່ນ້ອງ. ເພິ່ນກະແບບວ່າຢາກຂໍໃຫ້ທາງຜູ້ໃຫຍ່ນະຊ່ວຍພິຈາລະນາເນາະພີ່ນ້ອງເນາະ ວ່າຈະມີທາງໃດທີ່ສາມາດເປັນທາງອອກທີ່ດີທີ່ສຸດເນາະພີ່ນ້ອງ ເພາະວ່າເພິ່ນເອງກະບໍ່ຢາກເສຍແຮງງານຂອງເພິ່ນໄປເນາະພີ່ນ້ອງ ເພາະວ່າຢູ່ກັນມາກະຄ່ອນຂ້າງດົນ ທັງຜູກພັນ ທັງຮັກ. ຖ້າຫາກວ່າເພິ່ນກໍຊິຮູ້ດີຫັ້ນແຫຼະພີ່ນ້ອງ ວ່າຖ້າຫາກວ່າສົ່ງແຮງງານຂອງເພິ່ນກັບໄປ ຄືແຮງງານຂອງເພິ່ນກະຄ່ອນຂ້າງຈະລຳບາກເນາະພີ່ນ້ອງ ເພາະວ່າຢູ່ທີ່ປະເທດເພິ່ນກະ ຈາກທີ່ບໍ່ໄດ້ມີຄວາມວຸ່ນວາຍ ກະຄືແບບວ່າປະເທດກະຄ່ອນຂ້າງລຳບາກຢູ່ແລ້ວພີ່ນ້ອງ ຫາເງິນຫາຄຳກະຄ່ອນຂ້າງລຳບາກເນາະພີ່ນ້ອງເນາະ. ແລ້ວຕອນນີ້ປະເທດຄ່ອນຂ້າງວຸ່ນວາຍນະພີ່ນ້ອງ ເພິ່ນກະຊິແບບວ່າອີ່ຕົນສົງສານທາງລູກຈ້າງຂອງເພິ່ນເນາະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງເນາະ. ໃນຄວາມຮູ້ສຶກຂອງສາວຕຸກກະຄືໃນໃຈເລິກໆນະ ກະຄືອີ່ຕົນສົງສານແຮງງານກຳປູເຈຍເນາະພີ່ນ້ອງ ເພາະວ່າເພິ່ນເອງກະບໍ່ໄດ້ຮູ້ເລື່ອງອີ່ຫຍັງເລີຍກ່ຽວກັບເລື່ອງນີ້ເນາະພີ່ນ້ອງເນາະ. ເພິ່ນເປັນແຄ່ປະຊາຊົນຕາດຳໆຄົນໜຶ່ງພີ່ນ້ອງ ທີ່ມາທຳມາຫາກິນຢູ່ທີ່ປະເທດໄທ ເພື່ອຫາເງິນສົ່ງໄປໃຫ້ພໍ່ໃຫ້ແມ່ ເພື່ອເຮັດໃຫ້ຊີວິດຄອບຄົວຂອງແຕ່ລະຄອບຄົວດີຂຶ້ນເນາະພີ່ນ້ອງເນາະ. ສາວຕຸກເອງກະແບບວ່າອີ່ຕົນສົງສານເນາະພີ່ນ້ອງ ແຕ່ວ່າໃນມຸມມອງຂອງຄົນໄທ ຫຼືວ່າໃນມຸມມອງຂອງໃນເລື່ອງທີ່ມັນເກີດຂຶ້ນຢູ່ໃນຕອນນີ້ນະພີ່ນ້ອງ ສາວຕຸກກະເວົ້າຄຳໃດ ສາວຕຸກກະຍັງເຂົ້າໃຈທາງຄົນໄທຢູ່ສະເໝີເດີພີ່ນ້ອງ. ຖ້າຫາກວ່າຈະຕັດສິນໃຈທີ່ຈະຜັກດັນຄົນກຳປູເຈຍໃຫ້ອອກຈາກປະເທດເນາະພີ່ນ້ອງ ເພາະວ່າທຸກຢ່າງມັນເໜືອການຄວບຄຸມ ຫຼື ທາງປະເທດໄທເພິ່ນກະຈະເລືອກສິ່ງທີ່ດີທີ່ສຸດໃຫ້ກັບປະຊາຊົນຂອງເພິ່ນເນາະພີ່ນ້ອງ. ຖ້າຫາກວ່າຈະຍັງໃຫ້ເຮັດຕໍ່ໄປກະຄືແບບວ່າກະຈະລຳບາກໃຈໃນຫຼາຍໆຢ່າງເນາະພີ່ນ້ອງເນາະ ເພາະວ່າສະຖານະການລະຫວ່າງປະເທດໄທ ແລະ ກຳປູເຈຍໃນຕອນນີ້ກະຍັງບໍ່ຄ່ອຍດີປານໃດເນາະພີ່ນ້ອງ. ຖ້າຫາກວ່າທາງປະເທດໄທຕັດສິນໃຈວ່າ ທາງກຳປູເຈຍນະຈະບໍ່ໄດ້ຢູ່ທີ່ປະເທດໄທອີກແລ້ວ ສາວຕຸກເອງ ແລະ ຄົນລາວທຸກຄົນກະພ້ອມທີ່ຈະເຂົ້າໃຈ ແລະ ເຂົ້າໃຈສະເໝີເນາະພີ່ນ້ອງເນາະ ເຂົ້າໃຈໃນທຸກໆສະຖານະການເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມາມື້ນີ້ສາວຕຸກເອງກະພາພໍ່ແມ່ພີ່ນ້ອງມາຊົມຄວາມຮັກ ມາຊົມຄວາມຫວັງດີ ຫຼື ຄວາມຮັກ ຄວາມຜູກພັນຂອງຄົນໄທເນາະພີ່ນ້ອງ ມາຊົມຄວາມມີນ້ຳໃຈຂອງເພິ່ນພີ່ນ້ອງ. ບໍ່ວ່າຈະເກີດສະຖານະການອີ່ຫຍັງກະແລ້ວແຕ່ ລະຫວ່າງໄທກັບກຳປູເຈຍ ຄືເພິ່ນສາມາດແຍກແຍະໄດ້ເນາະພີ່ນ້ອງ ວ່າທາງປະຊາຊົນກຳປູເຈຍນະ ເພິ່ນບໍ່ໄດ້ຮູ້ເລື່ອງກ່ຽວກັບເລື່ອງແບບນີ້ເລີຍພີ່ນ້ອງ. ເພິ່ນກະຢາກຂໍວ່າ ແບບວ່າພໍພິກຜັນ ຫຼືວ່າພໍຢື້ເວລາໃຫ້ມັນໄດ້ດົນທີ່ສຸດ ກະແບບວ່າກະຢາກໃຫ້ຢື້ເນາະພີ່ນ້ອງ ຍ້ອນວ່າເພິ່ນອີ່ຕົນສົງສານແຮງງານຂອງເພິ່ນ ຫຼື ແຮງງານກຳປູເຈຍເນາະພີ່ນ້ອງ. ອັນນີ້ກະຄືຄວາມມີນ້ຳໃຈຂອງຄົນໄທເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.